ମୁଇଁ ଦେଖ ମନୀଷକେ କହେନି ମାର୍କେଟ୍ ଯିବୁ କହେନି, ସେ ଝୁମରେ ଝୁମରେ ହଁ ବଏଲା। ତ ଏଇଟା ମାର୍କେଟ୍ ଯିବାର୍ ଲାଗି ବାହାରନୁ ଆମେ। ତ ଆମେ ମନୀଷର ବାପାକେ ଜୁଗେଇଛୁଁ, ବକ୍ ଜୁଗଲା ବାଗି ଆମକୁ ପୁରା ସେମାନେ ଜୁଗେଇ ଦେଇଛନ୍। ଇଆଡ଼େ ମନୀଷକେ ହାଇ ଆସିଯାଉଛେ ପୁରା, ସେମାନେ 5 ମିନିଟ୍ 10 ମିନିଟ୍ ବଲି ଦଉଛନ୍। ତାରପରେ ଆମେ ଯିମୁ ମାର୍କେଟ୍, ଯେହେତୁ ସବଜି ଫବଜି କିଛି ନାଇଁ ଘରେ, ସବୁ ବାଟେ ଟିକେ ଭିଡ଼ିଓ ସୁଟ୍ କରିଦେସି ମାନେ। ଏଇଟା ମାର୍କେଟ୍ ନେ କରି ପକାନି। କିରାନା ଦୁକାନ ପଲେଇ ଗନୁ ଦାଏଲ୍, ସାବୁନ୍, କଲଗେଟ୍, ବ୍ରସ୍ ଇ ସବୁ ଆନବାର୍ ଲାଗି। ଫେର୍ ମୁଇଁ ମନୀଷର ଲାଗି ଆନିଛେଁ ପାସ୍ତା। ସକାଲେ ବନାସି ପାସ୍ତା ନାସ୍ତା। କେନ୍ତା ଟେଷ୍ଟି ଲାଗ୍ସି ନା ବେଟା ବଏଲେ ହଁ କହେସି ସେ। ତାରପରେ ଦେଖୁନ୍, ସାମାନ ପତର୍ ମୁଇଁ ରଖିଦେନି ଘରେ, ଯେହେତୁ ସାମାନ ମାନେ ରଖି ରୁଖା ଦେଇଦେନି। ତାରପରେ ବନାସୁଁ ପାସ୍ତା ସକାଲେ। ଏଇଟା ସେଦିନର ଭିଡ଼ିଓ ଏ, ସକାଲେ ଏଇଟା ମର୍ଣ୍ଣିଂର, ନେକ୍ସଟ ଡେ ଦିନ ମର୍ଣ୍ଣିଂ ହେଲା। ତ ଏଇଟା କପଡ଼ା ଫପଡ଼ା ଶୁଖେଇ ଦେନି, ଗାଧି କରି ମୁଇଁ ସିଧା ବନାମି ଏବେ।